ሓይሳም ወሓይሳት ምተቅብለት ቴሌቪዝዮን ኤሪትርያ፣ ሰላመትና ትብጽሐኩም እት እንብል፣ እግል ዮም ለዳለ አክባር እለ ሳዐት ለአቀርብ እግልኩም ስሌማን መሐመድ ሳዕድ አና። ከዘባ ዐበይ አሩሱ እግል አንብት። ዲብ ምዴርየት ግንዳዕ መታክል ደሪስ ወአድረሶት ለለርሄ ሐዲስ መትሻቀይ ንዛም ልትአታተ ሀላ። ዲብ ምዴርየት ፎሮ ዕጨ አስል ምን ሰሪት እግል አንገፎት ልትከደም ሀላ። ቃይድ ፖሊስ ትራፊክ አቅሊም ምግብ እግል ሰዋጌን መካይን መዋሰላት ሸዐብ ሰሚናር ወደ። ሕኩመት አፍጋኒስታን፣ እዳረት ረኢስ ትራምፕ ለቀደመተ እተ ፊራሮ ዐስከርየት አቤታ። አሜሪካ ወፖላንድ እትፋቅ ዝቤ ጽዋር ፈረመያ። ሩስያ ምን ሳብማሪን ለልትፌተት ጀርቤ ክሩዝ ሚሳይል ከም ወዴት ሐበረት። ተፋሲል አክባር። ዲብ ምዴርየት ግንዳዕ ዲብ ወራታት ደሪስ ወአድረሶት ልትርኤ ለሀላ መታክል እንዴ ረሃ ብቅዔ ወጅግራ ደረሳ እግል ልትወቀል፣ ዲብ መዳርስ ንዛም ሐዲስ ገብእ ከም ሀላ፣ እት ዮም 13 ሴፕተምበር እት ለገብአ እጅትማዕ ተሐበራ። ተፋሲል እሊ ከበር ምን መንሱር ዑስማን ታብዑ። እሊ ዲብ ሰነት ድራሰት 2025 2026 እግል ልትከደም ዲቡ ዱሉይ ለሀለ ንዛም፣ ጀው ናይ ከበሳ ለቡ ድዋር ምን ደንጎሎ ለዓል አስክ መሓባር ናይ ከበሳ ነቲጀት በህለት ንዛም ካላንደር እንደ ተበዐያ፣ ንዙም ድሩሰን እግል ልታብዓ ክምቱ መስኡል መክተብ ተዕሊም ለምዴርየት መምህር ሱሌማን መሕሙድ ሐበረ። ለበርናምጅ አብደዮት ወቅት እግል ልሸነክ ወንዛም ወቅት እግል ልትአከድ፣ ምስል ዋልዴን ትሉሉይ እጅትማዓት እንደ ገብአ ፍገሪት ደረሳ እት ሰልሰለስ ወርሕ እግል ልትሐበር፣ ክምሰልሁመ ዲብ መዳርስ ንዙም ተእሂል እግል ልግባእ ለልብል ንቃጥ ልትረከብ ዲቡ። ለጀረ መሓግዝ እግል ልታመም መጅተማዕ ወድያ ለሀላ ሰዳየት እብ ኩሉ ጀዋንባ ለሐመዳ መስኡል ፈርዕ ተዕሊም አቅሊም ቅብለት በሐር ቀየሕ መምህር ረሺድ መሐመድ ዑስማን፣ እብ ደረጀት አቅሊም 28 ምእታይት ለህላ መትመዳት ከደማት ረውዳት እግል ልትወቀል ክም ልትከደም አብርሃ። መሻርከት እብ ተረቶም ነዋዲ፣ ዓዳት ወርያደት ዲብ መዳርስ እግል ልትወሳዕ፣ መክተባት ወአብያት ጀርቤ እግል ልተረድ፣ በቅዔ ደረሳ እግል ልትአከድ፣ ንዙም ወራታት መራቀበት እግል ልግባእ፣ ሕዲና ከነባት ሐል እግል ልግባእ ሉ፣ ዲብ መትአንባት ድሩስ ለልትረኤ መትአኻር ህዬ መታብዐት ወጂበት እግል ትግባእ ሉ ለልብል አራእ ቀደመው። መመቅርሓይ ሽቅል እዳረት ምዴርየት ግንዳዕ አሰይድ የሓይሽ ገብረስላሴ ለቀደመያ ናይ መከለሲ ከሊመት፣ ዲብ ወራታት ደሪስ ወአድረሶት ለልትረኤ ድዕፍ እንደ ተአመራ ሐል እግል ልግባእ ሉ፣ ሙደራእ እብ ነሻጥ እግል ልክደሞ እንደ አትፋቀዳ፣ እዳረት ምዴርየት መቅደረታ ለትሰምሖ ክም ትወደ አከዳ። ዲብ ምዴርየት ግንዳዕ ምን ረውደት እስክ ካልኣይት ደረጀት ለለአደርሳ 38 መድረሰት ህለያ። ነሐምደኪ መንሱር ዑስማን። ዲብ እዳረት ዳሕየት ኢሮማሌ ምዴርየት ፎሮ እብ ለትፈናተ አስባብ ለሰረት ዕጨይ እብ ዓመት ዕጨይ አስል ህዬ እብ ፍንቱይ እግል ሕፍዘቱ ወምን ሰሪት እግል ልድሐን መዕያ ለአሻረካ ጅህድ ገብእ ከም ሀላ ተሐበራ። መመቅርሓይ ሽቁላ እዳረት ዳሕየት አሰይድ ያሲን ኸይሬ እግል ኤሬና እተ ሀበያ ሐብሬ፣ እት ሰነት 2021 2022 ዲብ ደገጊት ኡምሌ ወስርዴ እብ ኬዋ ምን ለትሸተለ ዕጨይ ሐድ 90 ምእተይት እንዴ በቅላ፣ ዲብ ደረጀት ሰኔት ከም በጽሐ እንዴ ሸርሐ፣ ስካን ዲብ ራዕዮቱ ወዕቅበቱ እብ ፈዛዐት እግል ልሻርኮ ትፋና። ነፈር ዓቅቢት ዕጨይ ወሐይዋናት ከደን አሰይድ ሳልሕ ኸይሬ እብ ተረቱ፣ ዲብ ለአድዋር ለሀላ ዓዳት ሕፍዘት ዕጨይ ለልትሐመድ ሰበት ቱ፣ ድዋሮም ጋምል ክም ሀላ እንዴ ሸርሐ፣ ዶል ዶል ዲብ መሓዝ ሐዳስ ለልትርኤ ለዐለ ሰሪት ሐን መራቀበት እግል ልግባእ ክም ቀድረ አፍሀመ። እት ሰነት 2021 2022 ዲብ አጸድፍ ምፍጋር ጸሓይ ሙዲርየት ፎሮ ሐድ 4000 ሸትል ዕጨይ ከም ትሸተላ ተቃሪር ለእዳረት ዳሕየት ትወድሕ። ቃይድ ፖሊስ ትራፊክ አቅሊም ምግብ ሜጀር ሀብቴ ገብሩ እግል ሰዋጌን መካይን መዋሰላት ሸዐብ ናይ መዳይን ቀዋኒን ትራፊክ እግል ልትሐሸም ወመዳፍዐት ብቆት ለአረከዛ ሰሚናር እት ዮም 18 ሴፕተምበር ዲብ አስመራ ወዳ። ሰዋጌን መካይን መዋሰላት ሸዐብ ናይ መዳይን ብዝሔ ሐረከት ሸዐብ ወትጃረት ዲብላ ልትረኤ ዲቡ ድዋር መሓፈዘት እግል ሊደው ወቀዋኒን ትራፊክ እግል ለሐሽሞ፣ ፈሬዕ ቃኑን ወንዛም ህዬ አግዳ ብቆት እግል ለአጅሩ ለቀድሮ፣ ዲብ በራ ምን ቃኑን ላታ ትጃረት ለአትፈረረው ለወድያ መራቀበት እግል ለአተርዳ ተሐሰባ። መስኡል ቅራመት ወመራቀበት አሰይድ ኢሳቅ ያቆብ እብ ተረቱ፣ ዲብ ሰልፋይት ክፍለት ሰነት 2025 እብላ ጀሬት 1409 ብቆት ትራፊክ 18 መዋጥን መይቶ እት ህለው፣ 350 ቀላል ወከብደት መደረት ገሮብ ከም ጀሬት እቶም፣ ከምሰልሁመ ሐድ 10 ሚልዮን ነቅፋ ለልትዋገም ደማር ናይ መምተለካት ከም ጀረ አብርሃ። እምበል እሊ፣ ዝያድ 43,000 መካይን ቃኑን ትራፊክ እንዴ ኬደያ ሸክወት ሰበት ቀደመት ዲበን፣ ዝያድ 7.3 ሚልዮን ነቅፋ ቅራመት ግሩሽ ክም ገብአት እግለን ሸርሐ። መመቅርሓይ ሽቁል ከዳማት መዋሰላት ሸዐብ ናይ መዳይን ሌተናል ኮሎኔል ብርሃኔ ዘሞ እብ ጀህቱ፣ ሰዋጌን መካይን ዲብ አምዕላይ ወራታቶም መሓፈዘት እግል ሊደው፣ ፈሬዕ ቃኑን ወንዛም አቅሊም ምግብ ወብዕዳም ምሽተርከት ሽቁል ህዬ፣ ምን ቃኑን በራ ላታ ትጃረት እብ ሐረከት አዳም ወመካይን ተአጀርያ ለህሌት መሻክል እንዴ ፈህመ፣ እግል ልትከራዕ ምስዳር ሻፍገት እግል ልንስኦ አትፋቀዳ። ምሻርከት እብ ጀህቶም፣ ፈሀም ሙጅተማዕ ዲብ አስባብ ብቆት ትራፊክ እግል ልትወቀል ትሉሉይ አትፋዝዖት እግል ልግባእ፣ ዲብ መዲነት እግል ሴማፎሮ እንዴ ትበህላ ልትሐፈር ለሀላ ጽርግያታት ዋጅብ ወሻፍግ አትሳናይ እግል ልግባእ እግሉ፣ ከምሰልሁመ በረ ምን ቃኑን ላቱ ሰወጎት ዐጀለት ወኢቃኑንየት ትጃረት ሐል እግል ልግባእ እግሉ ትፋነው። ፈሬዕ ውዛረት ሐርስ አቅሊም ግብለት በሐር ቀያሕ፣ እት ዮም 19 ሴፕተምበር እግል አንፋሩ ተእሂል ደሐን ነብራ ወእብ ክስሐ ለጀሬ መሻክል ነዘማ። ለፈሀም አንፋር ዲብ አብሳር ደሐን ነብራ እግል ልዕቤ ለአመማ ተእሂል፣ ክስሐ ነብራ ወለ ለአተልዩ መሻክል፣ እዳረት ሙነት አስባብ ክስሐ ነብራ፣ ከምሰልሁመ መምሬሕ አዳለዮት ነብራ ለአከምከመ ዐላ። መስኡል ለፈሬዕ ሻብ መሐመድ ዐብዱረሕማን እት ለአስመዐ ከሊመት፣ ደሐኑ ለኢትደመና ነብራ ዲብ ዓፍየት ሙጅተማዕ ለለአተልያ መደረተ ቀላል ክም ኢኮን እንዴ ሐብራ፣ ፈሀም አንፋር ዲብ ደሐን ነብራ እግል ልትወቀል፣ መምሬሕ አዳለዮት ነብራ እብ ሕስር እግል ልትከደም ዲቡ ተሐሰባ። ሻብ መሐመድ ዐብዱረሕማን ዲብ ደንጎባ አንፋር ራክባሙ ለህለው ተእሂል እብ ፍዕል እግል ልክደሞ እቡ አትፋቀዳ። ዲብ ምዴርየት ማይ ምኔ ምን ሐቴ አስክ ሰለስ ወሬሕ እብ ለትፈናተ ምህናት ደርሶ ለጸንሐው 60 ደረሳይ እት ዮም 10 ሴፕተምበር ደሐረው። ለእብ ፍዕል ወነዘር ለተላ ተእሂል መትመዳድ ክጡጥ ካህረበት፣ አዳለዮት ጣቀት ጸሓይ ወቲድ ዲብ ሳተላይት ለልጠለቅ ወለልትከበት ድሽ፣ አሳስያይ አትሳናይ ኤሌክትሮንየት፣ ከምሰልሁመ ተክኖሎጂ ኮምፒውተር ለአከምከመ ዐላ። ለተእሂል ዲብላ ምዴርየት እብ ጅንሱ ናይ ሰልፍ ክምቱ ለሐበራ መስኡል መሕበር ወጠን ሸባብ ወደረሳ ሻብ የማኔ መድሃኔ፣ ዶር መካትብ ሕኩመት ዲብ ዐውቴላ በርናምጅ እንዴ ሐመዳ፣ መሕገዝ አላት ተእሂል ሐል እግል ልግበእ እግሉ ትፋና። ደረሳ እብ ጀህቶም ለተእሂል ምህናት ምራዶም ለአትመማ ክምቱ እንዴ ሐበረው፣ መሕበር ዲብላ መጽእ ቅድረቶም ለጠውሮ እቡ አብካት እግል ለአጥፌሕ እግሎም አትፋቀደው። ዲብ ደንጎባ መስኡል ወሕደት እቅትሳድ ወዐማር ምዴርየት ማይምኔ አሰይድ ቴድሮስ አበድ ለትረከባ ድሩስ እብ ፍዕል ሐቆ ኢትከደማ እቡ፣ እብ ቀላል እግል ልትረሳዕ ሰበት ቀድር፣ ሸባብ እበ ራክባሙ ለህለው አብካት መቅደረቶም እግል ልጠውሮ ወጅህድ እግል ሊደው ወምሰል ተቅይር ሰኒ እግል ልግብኦ ትፋና። ምተቅብለትነ ሐቆለ ሐጫር መተዓደይት ሙሲቀት ህዬ ዲብ አክባር ካርጅ እግል ንተዓዴ። መርሐበ ብኩም እብ ድግማን። ሕኩመት አፍጋኒስታን፣ እዳረት ርኢስ ዶናልድ ትራምፕ ዲብላ ደውለት አዜማ ፊራሮ ዐስከርየት እግል ቲዴ ለቀደመቱ ጠለብ ኢትከበተቱኒ። ርኢስ ትራምፕ ዲብ ቅወት ጀው ባግራም ዴሽ እግል ለአስክን ክም ለሐዜቱ ዲብ ሕኩመት አፍጋኒስታን ጠለብ ከም ቀደማ ልትሐበር ለሀላ። ምናተ፣ ሕኩመት ጣሊባን ምስል አሜሪካ ዲብ መጃል ሲያሰት ወእቅትሳድ እግል ትህደግ ዱሊት ከምተ እንዴ ሐበረት፣ ለጠለብ ዐስከርየት ላኪን ክም ኢትከበተቱ አብርሀት። አሜሪካ ምን ሰነት 2001 እስክ ሰነት 2021 ዲብ አፍጋኒስታን ለወዴታ ፊራሮ ዐስከርየት ዲብላ ደውለት ኢመስኩበት ዐስከርየት ክም አትላ ልትአመር። እብ ሰበብ እሊ ህዬ፣ ሕኩመት ጣሊባን ለፊራሮ ዐስከርየት እግል ትደገም ምራድ እግል ለህለ እግላ ክም ኢቀድር ልትሸረሕ። እምበል እሊ፣ ጀምሁርየት ቻይና ዲብ ጠለብ ረኢስ ትራምፕ ለባቱ መቃወማት ሻርሐት ህሌት። ህለዮት ዐስከርየት አሜሪካ ዲብ አፍጋኒስታን ዲብ አምን መንጠቀት እንዴ ኢተርፍ መሻክል ሰብብ ክም ሀላ ለአፍሀመት ቻይና፣ ድወላ መንጠቀት እግል ልትቃወማሁ ተሐሰበት። አሜሪካ ወፖላንድ 780 ሚልዮን ዶላር ለልትዋገም እትፋቅ ዝቤ ጽዋር ፈረመያ። ለእትፋቅ አሜሪካ እግል ፖላንድ ንዛም ሚሳይላት ለከምከማ ጽዋር እግል ተአዝቤ ዲባ ለለአቀድር ክምቱ ሰብ መዝ ድፋዕ ክልኤላ ደውለት ሐበረው። መቅደረት ድፋዕ ፖላንድ እግል ትተረድ ሴድያይ ክምቱ ልትሐበር ለሀላ እትፋቅ ዲብ መደት ቅርብት ክም ተምም ለሰብ መዝ እብ ተውሳክ ሐበረው። እሊ እትፋቅ ሐዲስ ገብእ ለሀላ ምንላ ረኢስ ዶናልድ ትራምፕ ዐደድ ዴሽ አሜሪካ ዲብ ፖላንድ እግል ልትወሰክ ክም ቀድር ሐቆ ለሐበረ እቱ ሑድ አምዕላት ቱ። ሐደ 10,000 ጄሽ አሜሪካ ዲብ እርዳ እስክንት ለህሌት ፖላንድ እብ ተውሳክ ዐሳክር እግል ትትከበት ዱሊት ክም ህሌት ዲብ ተሐብር ጻንሐት ተ። ንድአት ወሱክ ዐሳክር አሜሪካ አስክ ፖላንድ ዐስከርያይት ዕላቀት ክልኢተን ለደውለት እግል ትተረድ ዶር ሰኒ ክም ለህለ እግሉ ልትሐበር። ምናታ ለልእከት ዐስከርየት ሩስያ ለአመመት ርሳለት እግል ተህሌ ዲባ ክም ቀድር መሐልሊን ዐስከርየት ጌሞ። ሩስያ ዮም 19 ሴፕተምበር ምን ሳብማሪን ለልትፌተት ጀርቤ ክሩዝ ሚሳይል ከም ወዴት ተሐበረት። ለጀርቤ አተላላይ ናይላ ቅወት በሐር ደውለታ ዲብ ምሒጥ ሰላም ትወድዩ ለህሌት ተድሪብ ከምቱ ውዛረት ድፋዕ ሩስያ ሐበረት። ሀደፍላ ተድሪብ አምን በሐራ እግል ተአድምን ከምቱ ለሐበረት ለውዛረት ካልእ ዶል እተ ተሐራ ሒን እግል ልግባእ ከምቱ አፍሀመት። ሩስያ እምበል እሊ፣ ዲብ ምሒጥ ሰላም ትወድዩ ለህሌት ተድሪብ ቅወት በሐር ምስል ቤላሩስ ናይ ሕበር ተድሪብ ዐስከርየት ዲብ ትወዴ ክም አስምነት ልትዘከር። ምተቅብለትና አክባር ቀደም ነአትምም፣ አርእስ አክባር እግል እድገም እግልኩም። ዲብ ሙዲርየት ግንዳዕ መታክል ደሪስ ወአድረሶት ለለርኤ ሐዲስ መትሻቀይ ንዛም ልትአታተ ሀላ። ዲብ ሙዲርየት ፎሮ ዕጨይ አስል ምን ሰሪት እግል አንገፎት ልትከደም ሀላ። ቃይድ ፖሊስ ትራፊክ አቅሊም ምግብ እግል ሰዋጌን መካይን መዋሰላት ሸዐብ ሰሚናር ወዳ። ሕኩመት አፍጋኒስታን እዳረት ረኢስ ትራምፕ ለቀደመተ እታ ፊራር ዐስከርየት አቤታ። አሜሪካ ወፖላንድ እትፋቅ ዝቤ ጽዋር ፈረመያ። ሩስያ ምን ሳብማሪን ለልትፌተት ጀርቤ ክሩዝ ሚሳይል ክም ወዴት ሐበር። ከሐይሳም ወሐይሳት ምተቅብለትና አክባር ዲብለ ተማም ስለተሌ በራምጃትና መታብዐት በኪተት ዲብ ንተምኔ ንሰራሕ ምንኩም።